ຕາຍສອງມື້ນະ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ ແຕ່ນ້ຳມັນຖ້ວມ. ດຽວເຮົາພະຍາຍາມສູບຂ້າງນອກອະ ເຂົາເລັ່ງສູບນ້ຳໃຫ້ພວກເຮົາຢູ່ນະ. ປະຊາຊົນບໍ່ມີໃຜມາບໍ່? ຮະ? ປະຊາຊົນບໍ່ມີຄົນມາບໍ່? ໂອ້ ເຍອະເລີຍ ປະຊາຊົນນີ້ເຍອະເລີຍ. ຊື່ຫຍັງ? ຊື່ອີ. ຊື່ອີ. ເປັນຍັງໄງບ້າງອາການ? ເຈັບເອິກຫຼາຍແຮງ. ເຈັບອົກ ໂອເຄ ແລ້ວອະໄລອີກ? ເຈັບອົກ ໄອຕະຫຼອດເວລາ ເຈັບຄໍໝົດ. ໄອ ເຈັບຄໍ ເຈັບອົກ ມີອະໄລອີກໄໝ? ມີອ່ອນເພຍ ຢາກຫິວເຂົ້າມາກ. ໂອເຄ ໂອເຄ ດຽວເອົາອາຫານມາໃຫ້ອີກນະ. ໂອເຄ ໂອເຄ. ຂໍກິນແຕ່ເຂົ້າ. ໄດ້ ດຽວຈະຖາມໝໍ ດຽວລີບເອົາມາໃຫ້ນະ. ບັດນີ້ ດຽວນີ້ນະ ຈັກປັ່ນໄຟເຮົາຈະຮອດມື້ນີ້ ມື້ຄືນນີ້ ດູດນ້ຳອອກມື້ອື່ນ ຫຼືວ່າມື້ຄືນນີ້ແຫຼະ ຕ້ອງເບິ່ງ ອັນນ່າ ທາງຜູ້ໃຫຍ່ເພິ່ນຊິເຮັດວ່າ ເຂົາເຈົ້າຊິດູດມື້ນີ້ ຫຼືວ່າຊິດູດມື້ອື່ນ ເພາະວ່າເຂົາອອກມາ ໃຫ້ເຂົາເຈົ້າອອກມານີ້ ເຂົາເຈົ້າອອກມາບໍ່ໄດ້ ເພາະວ່າເຂົາເຈົ້າບໍ່ມີແຮງ ເຂົາເຈົ້າບໍ່ໄດ້ກິນເຂົ້າເດ້. ແມ່ນ ແລ້ວກະນ້ຳຍັງຫຼາຍເດ້ ນ້ຳນະ ຄັນ ອັນນ່າ ເຂົາເຈົ້າ ທີມງານເຂົາເຈົ້າມຸດນ້ຳ ແລ້ວກະໄປຫາເຂົາເຈົ້າຫັ້ນນະ ຕ້ອງໄດ້ໃຊ້ ອັນນ່າ ຈັກປັ່ນໄຟ ອັນນ່າ ໂຕໃຫຍ່ໆນີ້ ໄປລຸຍ. ເຈົ້າ. ປະຕິບັດໜ້າທີ່ມານີ້ປະມານໝ່ອງ ມັນເປັນມື້ທີເກົ້າແລ້ວເດ້. ໂອ້ ມື້ທີເກົ້າເນາະ ເຈົ້າ. ແຕ່ບັດນີ້ຫັ້ນການເຮັດວຽກມັນຄືເຮົາໄດ້ປະເມີນມາເປັນມື້ ເປັນມື້ ເປັນມື້ເນາະ. ໂອ້ ເຈົ້າ. ຮອດຍາມມື້ແລງມາ ທຸກມື້ແລ້ວ ບ່ອນເຮົາຈະໄດ້ປະຊຸມແລ້ວກໍປະເມີນເນາະ. ເຈົ້າ. ວາງແຜນໄປແຕ່ລະມື້ຫັ້ນ. ເຈົ້າ. ເພາະມື້ນີ້ເປັນມື້ທີເກົ້າແລ້ວ ເຮົາສະຫຼຸບໄດ້ວ່າ ບັນຫາຄືບ່ອນເຮົາຢ້ານຫຼາຍແລ້ວ ເຮົາດຽວນີ້ເຮັດວຽກກັບແຂ່ງກັບເວລາ. ດິນຟ້າອາກາດ. ເນື່ອງຈາກວ່າສະພາບດິນຟ້າອາກາດນະ ເຮົາກໍຕິດຕໍ່ທາງອຸຕຸນິຍົມຕະຫຼອດ. ໂອ້ ເຈົ້າ. ວ່າມາຮອດປັດຈຸບັນນີ້ມັນ ຕາມການລາຍງານຂອງສະພາບດິນຟ້າອາກາດ ຄືວ່າເປັນພາຍຸເນາະ. ເຈົ້າ. ແຕ່ວ່າມື້ນີ້ເປັນມື້ທີເກົ້ານີ້ ຄືເຮົາສະຫຼຸບຄວາມອອກມານີ້ ເຮົາມີແຕ່ເລັ່ງສູບນ້ຳອອກໄດ້ເນາະ. ໂອ້. ຖ້າວ່າເຮົາເລັ່ງສູບນ້ຳໄດ້ນີ້ ບັນຫາກໍຄືວ່າພວກເຮົາສາມາດແກ້ໄຂບັນຫາໄດ້ທັງໝົດ. ເຈົ້າ. ສ່ວນອັນອື່ນໆຫັ້ນນະ ພວກເຮົາກໍໄດ້ເຮັດອັນນາໄປແລ້ວ ຍັງຢ່າງດຽວ ເພາະວ່ານ້ຳມັນຕິດຢູ່ໃນຖ້ຳຫັ້ນນະ ຖ້າເຮົາ ນ້ຳແຫ້ງແລ້ວ ນ້ຳແຫ້ງແລ້ວ ແລ້ວຄິດວ່າຄົນຢູ່ໃນຫັ້ນຫັ້ນນະ ຈະອອກມາເອງໄດ້ເນາະ. ເຈົ້າກໍຖືວ່າ ແຂງແຮງ ປະເມີນມື້ວານນີ້ນະ. ໂອ້ ເຈົ້າ. ກໍຖືວ່າແຂງແຮງຂຶ້ນມາຮອດມື້ວານນີ້ ພາຍຫຼັງທີ່ເຂົາເຈົ້າໄດ້ເຂົ້າໄປຮອດແລ້ວ ເຂົາກໍເອົາຢາ ເອົາເຈວ ເອົາອາຫານ ອັນນັ້ນໄປໃຫ້ ຖືວ່າ ໂອ້ ສະພາບເຂົາເຈົ້າກໍດີຂຶ້ນຫຼາຍ. ໂອ້ ເຈົ້າ ເຈົ້າ ເຈົ້າ. ເວລາເຮົານ້ຳລົງແລ້ວ ໝວດເຮົາກໍຈະປະເມີນໃຫ້ອີກເທື່ອໜຶ່ງ ວ່າເຮົາຊິເອົາກັນອອກມາໄດ້ແບບໃດເນາະ ມາດ້ວຍຕົວເຮົາເອງບໍ່ ຫຼືວ່າໝວດທີມແພດເຮົາຊິໄດ້ຊ່ວຍແບບໃດຫັ້ນນະ. ເຈົ້າ ເຈົ້າ ເຈົ້າ. ໝວດເຮົາຈະໄດ້ປຶກສາກັນເປັນໄລຍະ ໄລຍະ ໄລຍະ. ໂອ້ ເຈົ້າ ເຈົ້າ ເຈົ້າ. ສຳຄັນຄືວ່າຖ້ານ້ຳລົງແລ້ວ ບັນຫາອື່ນໆກໍຖືວ່າບໍ່ມີບັນຫາ. ອອກມາເອງກໍໄດ້ເນາະ ໂຕນັ້ນເນາະ ຄັນຖ້ານ້ຳແຫ້ງຫັ້ນນະ. ແລ້ວແຕ່ການປະເມີນຂອງ ໂອ້ ທາງ ປະເມີນ ໂດຍສະເພາະກິດ ສຸຂະພາບຂອງ ການປະເມີນຂອງແພດວ່າສຸຂະພາບເຂົາເຈົ້າໄດ້ ມັນຊິແຂງແຮງໄດ້ສ່ຳໃດ. ໂອ້ ເນາະ ເນາະ. ບັນຫາຄືຖ້າວ່ານ້ຳບົກແລ້ວກໍຖືວ່າໝວດເຮົາແກ້ໄຂບັນຫາໄດ້ໝົດ. ໂອ້ ເຈົ້າ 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 ເນາະ. ເຈົ້າ ຂອບໃຈ. ເພາະມື້ນີ້ນະ ຖືວ່າໝວດເຮົາຊິປະຕິບັດຕາມແຜນເດ້. ເຈົ້າ ເຈົ້າ. ແສດງຄວາມຂອບໃຈ ອັນນະ ສະມາຄົມອອບລົດ ລົດໃຈເຖິງໃຈເດ້ ທີ່ເອົາຈັກນີ້ເດ້. ເຈົ້າ ເຈົ້າ ນ້ອງ ໝວດເຮົາກຳລັງລຳລຽງ. ແມ່ນ. ດ້ານອື່ນໆກ່ຽວກັບເລື່ອງອະນຸກຳມະການຕ່າງໆນີ້ນະ ໝວດເຮົາກໍກະກຽມຈັດການກັນໄວ້ເບິດແລ້ວເນາະ ທັງອະນຸກຳມະການປ້ອງກັນ ອະນຸກຳມະການເວົ້າເລື່ອງແຮງງານລຳລຽງນະເນາະ. ໂອ້ ເຈົ້າ ເຈົ້າ ເຈົ້າ. ເນາະ ດຽວເຮົາເອົາຈັກຂຶ້ນໄປນີ້ ໝວດເຮົາກໍຊິໄດ້ເຮັດອ່າງເກັບນ້ຳ. ແມ່ນໆ ກຽມດູດ ເຮັດໄປພ້ອມໆກັນໂລດ. ເຈົ້າ ເຈົ້າ ເຈົ້າ. ເວລາເຮົານັບໄປຫຼັງມັນໜ້ອຍເຕັມ ໄລ່ນຳເວລາໜ້ອຍເນາະ. ເຈົ້າ ເອົານີ້ຈັກເຮົາກໍມາຮອດເນາະ ຄືທາງໜ້າເມືອງເພິ່ນເນາະ ເພິ່ນປະເມີນ ເພິ່ນປະຈຳຢູ່ນີ້ແຕ່ມື້ເກີດເຫດພຸ້ນລະ ມື້ທີແປດທີເກົ້າແລ້ວ ເພາະວ່າເຄື່ອງຈັກເຮົາກໍມາຮອດນີ້ແລ້ວເນາະ. ຈະເອົາຂຶ້ນໄປຕິດຕັ້ງຢູ່ເທິງພຸ້ນ ເປັນຈັກໃຫຍ່ ດູດນ້ຳແຫ້ງ ຖືວ່າປະຊາຊົນນີ້ກໍສາມາດທີ່ຕິດຄ້າງຢູ່ໃນຫັ້ນ ເຂົາເຈົ້າກໍແຂງແຮງ ຫຼືວ່ານ້ຳແຫ້ງກໍສາມາດຍ່າງອອກມາເອງໄດ້ເນາະ. ຊ່ວງນີ້ເພິ່ນກໍຍັງຢູ່ຕິດຄ້າງຢູ່ໃນຫັ້ນເນາະ. ດຽວພວກເຮົາຈະລາຍງານຕື່ມວ່າມັນອາການເປັນແນວໃດເນາະ ເຈົ້າ. ນີ້ເຮົາກຳລັງຂຶ້ນ ເພາະວ່າລົດອັນອື່ນຂຶ້ນບໍ່ໄດ້ ມີແຕ່ລົດຈົກນີ້ມາເກາະເຄື່ອງ ແລ້ວກໍເອົາຂຶ້ນໄປເລີຍເນາະ ເຈົ້າ. ດຽວເຮົາຈະແຈ້ງເປັນໄລຍະໆເນາະ ຂຶ້ນໄປຮອດປາກຖ້ຳແລ້ວເຮົາຈະແຈ້ງອີກ ເຈົ້າ.